እት ረዩም ወቅሩብ ነገኩም ተለፍዝዮን ኤረትርያ ትታብዕ ለህሌኩም ሓይሳም ወሓይሳት መተቅብለትና፣ አሰላሙ ዐለይኩም። ምን እሊ እንዴ አቴና፣ እግል ዮም ምሴት ዱሉይ ለህለ አክባር ከአሰልፍ ለዐባይ አርእሱ። ሐሽም ዓዳት ኢትዮጵያ ዝያረት እግል ሰጅል አስመረ አታ። ዶክተር ብስራት ገብሩ ዲብ ሳዋ ሰሚናር ወዴት። እት ለጎ ዐንሰበ መዋጥኒን ግድዓም እብ ንዋይ ልሳርሖ ዐለው። እት ፍንጌ ሕዱድ ኡጋንዳ ወኮንጎ ብቆት ህጁም ጀሬት። ትርግዲ አራድያ ለሀላ መርከዝ ቅዋት አሜሪካ እግል ትትበእ ክምሰል ትትአትፋሬ ህሌት። ሕኩመት ኢራን መካይድ ድወል ምውዳቅ ጸሓይ እት ለባካት ተትዐግብ። ወዚረት ደውለት ዲብ ውዛራት ዓዳት ወሲያሐት አሰይደ ብዙኔሽ መሰረት ለልትመራሕ ወዝያድ 60 አንፋር ለከምክም ልኡክ ዓዳት ፈደራልየት ዲሞቅራጥየት ጅምሁርየት ኢትዮጵያ እት ኤረትርያ ዝያረት እግል ሊዴ እት ዮም 16 ዲሰምበር አልዐስር አስመረ አተ። ለምን ውዛረት ዓዳት ወሲያሐት፣ ውዛረት ካርጅየት፣ ወጠንያይ መሕበር ፈን፣ ስሙያም ሰብ ወራት ፈን ለሸምል ሐሽም፣ ዮም እብ ገበይ ክጡጥ ጀው ኢትዮጵያ አስመረ ዲበ አተው ዲብ ወክድ፣ መፈውድ ዓዳት ወርያደት ሰፊር ዘመደ ተክሌ፣ ሳብት ወኪል ኤረትርያ ዲብ እትሓድ አፍሪቅያ ሰፊር አርአያ ደስታ፣ ሰፊር ፈደራልየት ዲሞቅራጥየት ጅምሁርየት ኢትዮጵያ ዲብ ደውለት ኤረትርያ አሰይድ ርድዋን ሕሴን፣ ክምሰሌሁመ ምጅተማዕ ዓዳት ፈን ዲብ መከረዩ ጣይራት አስመረ ከብቴ ናይረት ወደው እግሎም። ለሐሽም አስክ 24 ዲሰምበር ዲብ ኤረትርያ ዲብ ጸኔሕ ዲብ ወክድ፣ እብ ተለፍዝዮን ኤረትርያ መባሽር ለልጠለቅ ዲብ መዳይን ከረን፣ ባጼዕ ወአስመረ እግል ልቀድም ቱ። ቀደም እለ አንፋር ሐሽም ወጠኒ፣ ስፕሪት ወስሙያም ሰብ ወራት ፈን ለሸምል ሐሽም ዓዳት ኤረትርያ፣ ምን ዮም 24 ፈብራይር 2019 እት አቶብያ ዝያረት ዓዳት እግል እንቡተ ሰላም ክምሰል ወደውመ ልትዘከር። እታ ናይ 10 አምዕል ዝያረተ ዲብ መዳይን አዲስ አበባ፣ ባህር ዳር፣ አዳማ ወሐዋሳ ዕፌ ሙሲቀት ቀደመው። ኤረትርያ ወአቶብያ ዲብ ዮም 9 ጁላይ 2018 ዲብ አስመረ ለፈረመያሁ ሐምስ ንቃጥ ለሸምል ታሪካይ ናይ ሕበር አዋጅ ሰላም ወምስንዮት፣ እት ፍንጌ ክልኢተን ለድወል ትርድት ዐላቀት ዲብ መጃላት ሲያሰት፣ እቅትሳድ፣ እጅትማዕየት፣ ዓዳት ወአምን መዓወነት እግል ተህሌ ለትብል ንቃጥ ለልትረከብ እቱ ቱ። እት ወጠንያይ መዓሀድ ለዓልየት ሀይአት ተዕሊም ወብሑስ ሙዲረት መርከዝ እምተሓናት ዶክተር ብስራት ገብሩ፣ ዲብ መድረሰት ዋርሳይ ይከአሎ ናይ ካልአይት ደረጀት ድራሰቶም ታብዖ እግል ለህለው አንፋር 33ይት ደውረት ክድመት ወጠን ሰሚናር ሀበት። እተ ናይ ዮም 14 ዲሰምበር ሰሚናር ዶክተር ብስራት፣ አግቡይ እምተሓናት ደረሰ ዲብ መደት እምተሓን እግል ሊደው ለወጅቦም መምሬሕ፣ ክምሰሌመ ሽሩጣት የመሞት ናይለ ነጀሐው ደረሰ እብ ተፋሲል ሐቆ ለቀደመት፣ ዲበ ልታከዮም ለህለ ወጠንያይ እምተሓን እግል ልትዐወቶ፣ እብ መሰባል እግል ልክደሞ መዳሊቶም ምን ጽባብሕ እግል ለአርትዖ አትፋቀደት። ዶክተር ብስራት እንዴ አትሌት፣ ዲብ መድረሰት ዋርሳይ ይከአሎ ለልትሄብ ፈረጎት እምተሓናት፣ መቅደረት ጀዋንብ ፈዳብ ወሐዋን ናይለ ደረሰ እግል አምሮት ለልትሄብ ሰበት ቱ፣ ዶር ዐቢ ክምሰል ቡ ለሸርሐት ዶክተር ብስራት፣ ደረሰ ለህሌት እግሎም አርደት ጣፍሐት ዲብ መናፍዖም እግል ለአውዑላ ወቅቶም እብ ዋጅብ እግል ለአትመቃርሖ ትፋኔት። ውዛረት ዐመል ወደማነት እጅትማዕየት ዲብ ምዴርየት ለጎ ዐንሰበ እግል ሰብዕ ዓይላት ጉድዓት ወሬፍዐት የታይም እብ ንዋይ ሳርሐት። ለበርናምጅ እግል ክል ዓይለት 10,000 ናቅፋ ምራድ ኖሰን እብ ዐጣል አው ሐ እንዴ ዛበያ ክምሰል ልሳርሐ ለክምሰል ሰርገለ ወኪል ኤሬና ሐብረ። ለሳርሐ ዓይላት ምን እዳረት ደዋዬሕ ደቂ ሽሓይ፣ ደቂ ዘርኡ፣ ደርሰነይ፣ አዴና፣ መቀርካ ወዐዲ ነአምን እት ገብእ፣ መስኡሊን እዳረት ደዋዬሕ ወልጃን ሙዴርያት ለትየመመያ ክምሰልተን መስኡል መክተብ ውዛረት ዐመል ወደማነት እጅትማዕየት ዲበ ሙዴርየት አሰይድ ዳዊት ተድላ ሸርሐ። ለመክተብ ዲበ ሐልፈ ወሬሕ ሰብተምበርመ፣ እብ ልጃን ተዕሊም ወመስኡሊን እዳረት ደዋዬሕ እብ በሐስ ለገብአ ዲቦም ደረሰ ግድዓም እግል ሖል ለለአደርሶም አላት ተድሪስ ክምሰል ሀበት ልትአመር። ፈርዕ ውዛረት ተዕሊም አቅሊም ግብለት በሐር ቀያሕ ዲብ ሰነት ድራሰት 2018 2019 ዲብ ወጠንያይ እምተሓን ሳምናይ ፈስል ናይ ለሰጀለው ፍገሪት ጌማም ዲብ ዮም 13 ወ14 ዲሰምበር ዲብ ዐሰብ ሰርገለ። እተ መስኡሊን ተዕሊም ዲብ ሙዲርያት ወአጅህዘት ሰብ ሽርከት ለሻረከው ዲብ ህድግ ዲብ አትቀደመ ተቅሪር ዲብ እምተሓን ምን 11 መዳርስ ምግባይት ደረጀት 716 ምን መድረሰት ቃእደት ምፍጋር ጸሓይ ህዬ 152 አንፋር ቅዋት ድፋዕ ክምሰል ሻረከው ወዝያድ 73 ምን ምእት ህዬ ክምሰል ሐልፈው አከደ። ዮም ዓመት ናይለ ነጅሐው ደረሰ ዕልቦም ምስል ዲበ ሐልፋይ ሐምስ ሰነት ልትረድ ያለ ክምሰል ነቅሰ ልትሸረሕ ዲያለ ቅያብ ሙደረሲን ወደረሰ ኢመትከላስ ለሰተተ ምዕራፋት ክምሰልሁመ ድሁር መታብዐት ዋልዴን ምነ አግደ አስባብ ክምሰል ዐለ ተአምረ። መሻረከት አዋልድ አንሳት ዲብ ደሪስ ወአድረሶት እብ ዓመት ዲበ ተህየበ ሸሬሕ ህዬኒ እብ ፍንቱይ፣ እት ብዳየት 31.7 ምን 10 ምን ምእት፣ እት ምግባይት ደረጀት ህዬ 26.3 ምን 10 ምን ምእት፣ እት ካልኢት ደረጀት ህዬ 22.27 ክምሰል ሀላ፣ እለ ህዬ ዲባ ናቅስ መጽእ ለህሌት መሻረከት እግል ትትወቀል ጅህድ ሕበር ምህም ክምሰልቱ መትፋቀድ ትቀደመ። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ ማንታይ ዲብ አስመዐ ከሊመት፣ አስባብ ናይለ መትደሀር መሻረከት አዋልድ አንሳት ዲብ ተዕሊም ሕሉል እግል ልርከብ፣ ዋልዴን ወሙዲሪን ሙዲርያት እብ ዝያድ መትሐሳር እግል ልክደሞ እቱ አትፋቀደ። እብ ደረጀት አቅሊም ግብለት በሐር ቀያሕ ዲበ ትዘከረት ሰነት ድራሰት ዲብ ወጠንያይ እምተሓን ካልአይት ደረጀት በህለት ማትሪክ ምነ ሻረከው ደረሰ፣ 23 ምእታይት ናይ ሸሃደት፣ 13.30 ምእታይት ናይ ዲብሎም፣ 12 ምእታይት ህዬ ንቃጥ ዲግሪ እንዴ ረክበው ናይ ኩልየት ድራሰቶም ታብዖ ክምሰል ህለው ተአከደ። እት አቅሊም ቅብለት በሐር ቀያሕ ሳምን ዓዳት ወርያደት መዳርስ ዲብ አደቀቦት ወራታት ተዕሊም ዶር ዐቢ ሰበት ቡ ዝያድ እግል ልትከደም እሉ ክምሰልቱ ፈርዕ ውዛረት ተዕሊም ናይለ አቅሊም ዲብ ዮም 12 ዲሰምበር ዲበ ወደዩ ጌማም ሐበረ። እግል ኩሉ መዳርስ ለለአሻርክ ሳምን ደረሰ ተጃርብ እግል ልትባደሎ አርደት ለለጠፍሕ ሰበት ገአ፣ መዳርስ፣ አጅህዘት ሕኩመት ወወጠንያይ መሓብር እግል አደቀቦቱ እብ መሰባል እግል ልክደሞ መስኡል ለፈሬዕ ኡስታዝ ረሺድ መሐመድ አትፋቀደ። እት መዳርስ ለገብእ ጅግረ ርያደት ዔማት ናይላ ወጠን ለወክሎ ፈዳብያም ርያድይን ክምሰልቱ ለሸርሐ ዲብ ፈሬዕ መስኡል ዓዳት፣ ዓፍየት ወርያደት ኡስታዝ መሐመድ ዑስማን ሹም እብ ተረቱ፣ እብ ሰበብ መጋድዕ ሚዛንየት ለትዐንቀፍ በራምጃት ርያደት መትሐሳር እግል ልትሀየብ አትፋቀደ። ምሽርከት እብ ተረቶም ሳምን መዳርስ ዲብ ወቀሎት ደሚር መጃገረት ሴድያይ ክምሰልቱ ዲብ ሸርሖ፣ ደረሰ ወመዳርስ ለለአትሐዜ መዳላይ እግል ሊደው መ ህዬ ትላከው። ሳምን መዳርስ ወራታት ዓዳት፣ ቀወሺ ተዕሊም፣ ተውዕያት ሲያሰት፣ እጅትማዕየት ወአትፋዝዖት ጅግረ ርያደት ለሸምል ቱ። ምን ክፍለት ወርሕ ሰብተምበር እንደ አንበተ፣ እብ ነሻጥ ገብእ ለጸንሐ ጅግረ ርያደት ወሕዳት ቅዋት ድፋዕ ኤረትርያ ጀብሀት ምውዳቅ ጸሓይ ዲብ ዮም 15 ዲሰምበር እብ ንያረት ተመ። ለዲብ መዲነት ባርንቶ ለገአ መናሰበት፣ ደቢ መስኡል ጀብሀት ምውዳቅ ጸሓይ ብርጋደር ጀነራል ተክሌ ክፍላይ ዲብ አስመዐ ከሊመት፣ ለእግል መደት ሰለስ ወሬሕ እብ ዛይደት መሻረከት ሸባብ ለሰርገለት ሳምን ዓዳት ወርያደት እብ አግቡይ ነዘሞቱ፣ ለነስኡ ወቅት ወለትጋየሰ ጅግራታት ዲብ ልትቀየም ፍንቱይ ወለበሰጥ ወበሳጠት ለልሀይብ ክምሰልቱ ሐቆለ አከደ። ለበርናምጅ እግል ዓፍየት ወንዛም ሙጅተማዕ ለለአደምን ሰበት ቱ፣ መትሐሳር ዛይደት እግል ትግበእ እግሉ አትፋቀደ። ዲበ እብ ሸክል ጅግራ ለገብአ ሳምን እግል 15 ውሕዳት ለወክል ፈሳይል ክምሰል ሻረካያ ምነ ለቀርበ ተቅሪር እግል ልትአመር ቃድር ህለ። እት ደንጎበ እብ ክሉ ጅንስ ርያደት ወዓዳት ለተዐወተ ጀዋኢዝ ሳምን መሻረከቶም ለአርአው ጀሃት ህዬ ወረቀት ሐምዴ ተህየበው። ሓይሳም ወሓይሳት መተቅብለትና ለእግሉ ትታብዕ ዐልኩም አክባር ዐድ ቱ፣ ሐቆለ ሐጫር መትዐደይት ዲብ አክባር ካርጅ መታብዐትኩም እንሴ። ሱልሓም ቅዋት ዲብ ኡጋንዳ ዲበ ለተሐደድ ድዋራት ጅምሁርየት ኮንጎ እበ ወደው ህጁም ምን ለውሕደ 22 መደኒን ክምሰል ቀትለው፣ ሀደፍ ናይላ ዲብ አቅሊም ቤኒ ለጀረ ህጁም ሚ ክምሰልቱ ምንመ ኢተአመራ፣ ረድ ፍዕል ናይላ ዲብ ረአስ ሱልሓም ገብእ ለሀለ ዐመልያት እግል ልግባእ ክምሰል ቀድር ወግም መተቅብለት ሀላ። ዲብ ጅምሁርየት ኮንጎ ምነ ሐልፈ ወርሕ ኦክቶበር ዲብ ሙሰልሒን ረሒብ ዐመልያት ወደ ክምሰል ጸንሐ ልሸራሕ ለሀላ ሱልሓም ጀሃት ዲብ ድዋራት አቅሊም ቤኒ እበ ወድወ ለህለው ህጁማት እት ቀበት ወእት ከርስ ክልኤ ወርሕ ሌጠ ዝያድ 100 ነፈር ክምሰል ቀትለው ተቃሪር አከደው። እት ጅምሁርየት ኮንጎ ክልቀት ለህሌት ኢመስኩበት እግል ለትትዓወን እበ ለልብል መሰምስ ሐድ 10,000 ዴሽ ሕፍዝ ሰላም መነዘመት ምጅልስ ቅራን ፍሩር ምንመ ሀላ፣ አስክ እለ ለልትዘከር ዶር ክምሰል ኢአግዳ መተቅብለት ናይለ ድዋር ለአተአምር ህለው። ተሐት ፍሩር ለሀለ ዴሽ ሕፍዝ ሰላም እብ ደረጀት ዐለም ለዐበ ክምሰልቱመ ህዬ ልትአመር። ሕኩመት ትርክ ዲብ አራዲሃ ብኑይ ለሀላ መርከዝ ቅዋት ጀው አሜሪካ እግል ትድበኦ ክምሰል ቀድር ሕዝርት ህሌት። ሕኩመት እሊ ተሐዚር እሊ ለሓለፈት እዳረት ርኢስ ትራምፕ እብ ቅድየት አግርሆት ናይለ ኤስ 400 ለሰማ ለጠወረ ድድ ሰዋሪክ ላቱ አስለሐት ሩስያ ዲብ ረአስ ትርክ መነዕ እግል ትሳድቅ ክምሰል ቀድር ዲበ ልሸረሕ ዲብ ለህለ እዋን ቱ። ርኢስ ቱርክያ ረጀብ ጠይብ ኦርዶጋን፣ እዳረት ርኢስ ትራምፕ ለአሳተቱ ለህሌት መነዕ ፈዓሊ አው ህዬ እት ፍዕል ሐቆ ለአውዐለቶ ዐዱ ዱቅሪ እግል መርከዝ እግል ትትበኦ ምስዳር ክምሰል ትነስእ አትአመረ። ውዛረት ካርጅየት ቱርኪ ዐዳ እግላ ዲብ ተእሲር ዐስከርየት አሜሪካ ምህም ክምሰልቱ ለልሸራሕ መርከዝ እግል ትትበኦ ክምሰል ትቀድር ዲብ ሐልፈያ ወርሐት ቅሮብ ክምሰል ሐዘረትመ ተቃሪር ሸርሖ። ትርክ ድድ ሰዋሪ ሩስያ ሐቆለ ዛቤት አሜሪካ እብ ደቀብ ክምሰል ዓረደቱ ወዲብ ረአስለ ዐድ ጨቅጥ ወደ ክምሰል ህሌቱ ለልሸረሕ ሀላ። ምናተ ትርክ አወላይት መርሐለት ናይለ ጠወረ አስለሐት ክምሰል ሰለመት ለታርፍ ሀላ ህዬ ዲብ ሰነት 2020 ክምሰል ትትከበቱ ዲባ ተሐብር ዲብ ህሌት አትዐገቦት አሜሪካ እት ነክር ወዲብ ተትዐግብ ጸንሐት ተ። ድድ ሰዋሪክ ላቱ S-400 ዝያድ 400 ኪሎ ሜትር ሪም ለቡ አህዳፍ እግል ለአፍሽል ክምሰል ቀድርመ ህዬ ምኤምረት ሰዋሪክ ለአክዶ። ሀለዮት ዐስከርየት ድወል ምውዳቅ ጸሓይ ዲብ ከሊጅ ዐረብ እግላ መንጠቀት ዲብ ምን ዐርድ ድቁብ ሸምም ክምሰል ሀላ ኢራን እብ ድግማን ሸኬት። ተድዋራት እብ ሰበብ ለገብእ ለሀላ ተሐርካት አው ህዬ ሐረከት ዐስከርየት ቴለል መስኩበት ክምሰል ሀጎጌት፣ እብ ሰበብ ህዬ እግለ ሐረከት እርሃብይን አርደት ውጤት ክልቀት ክምሰል ህሌት ወዚር ካርጅየት ኢራን መሐመድ ጀዋድ ዘሪፍ አከደ። እብ ሰበብ እለ ሓለት ኢመስኩበት እብ ማያት ከሊጅ አው ህዬ እብ አግቡይ ከሊጅ ዐረብ ለገብእ ወራታት ተጃረት እብ ፍንቱይ ምን ክፍለት 2019 ተእሲር ክምሰል ገአ ዲብ ወዚር ዘሪፍ አከደ። እት ክፍለት ሰነት 2020 ዲበ ድዋራት ባክራት ብዙሕ ብቆት ህጁማት ክምሰል ሳደፈየን ለሐበረ ተቅሪር፣ ድወል ምውዳቅ ጸሓይ ወራታት ተጃረተን እግል ለአድምና ዝያድ ልገብአ ልግበእ ወቀት ልትሐረከ ክምሰል ሀለያ ህዬ ልትአመር። ለድወል ልብን ቅዋት ዐስከርየት እግል ለአስሰ ክምሰል አተፈቀየ ወዲብ ፈዓልየቱ ከድመ ክምሰል ሀለያመ ህዬ ለሀድገ። ድወል መንጠቀት እብ ዓመት ኢራን ህዬ እብ ፍንቱይ መስኩበተን እግል ለአድምና ለትሐረከ ሰበት ሀለያ ለመንጠቀት ዲብ ነዓር ዐስከርየት እግል ኢትብያእ መሐልሊን ዐስከርየት ፈርሀቶም ሸርሖ። ሓይሳም ወሓይሳት መጣበለትና እግል ዮም ምሴ ዱር ለዐለ አክባር ዴለ ታማ። ሰላመት ንትርኤ።